ܕܪܣܐ ܕܐܕܝܘܡ ܝܘܡܐ ܕܐܪܒܥܒܫܒܐ، 19/8، 2020، ܡܩܪܝܬܐ ܕܠܫܢܐ ܐܫܘܪܝܐ. ܚܘܝܕܐ ܘܦܘܠܓܐ، ܘܐܢܐ ܫܒܥܐ ܒܢܘܢ̈ܐ. ܘܐܢ ܦܪܫܝܬܘܢ ܡܐܘܚܕܕܐ ܘܠܐ ܗܝܪܝܬܘܢ ܚܕ ܠܗܘ ܐܚܪܢܐ، ܪܒܐ ܒܗܣܢܝܘܬܐ ܒܬ ܦܝܫܝܬܘܢ ܫܡܝܛܐ ܘܚܠܝܒܐ ܒܕܫܡܢܘܟܘܢ. ܐܝܬܠܢ ܚܝܠܐ ܓܘ ܚܘܝܕܐ. ܚܕ، ܒܒܐ ܥܠ ܕܝܢܝ ܩܪܐ ܠܗ ܠܒܢܘܢ̈ܐ. ܬܪܝ، ܟܡܐ ܒܢܘܢ̈ܐ ܐܝܬ ܗܘܐ ܠܗ؟ ܐܝܬ ܗܘܐ ܠܗ ܫܒܥܐ ܒܢܘܢ̈ܐ. ܫܒܥܐ ܒܢܘܢ̈ܐ. ܬܠܬܐ، ܒܒܐ ܡܘܕܝ ܝܗܒܠܗ ܩܐ ܒܢܘܢ̈ܐ؟ ܝܗܒܠܗ ܩܝܣܐ. ܐܪܒܥܐ، ܡܘܕܝ ܡܓܘܪܒ ܠܗܝ ܘܥܒܕ ܠܗܝ ܒܩܝܣܐ؟ ܩܝܣܐ ܐܣܝܪܝ ܠܗ ܠܐܘܚܕܕܐ، ܘܟܡܐ ܕܡܓܘܪܒ ܠܗܘܢ ܠܐ ܡܨܐ ܠܗܘܢ ܕܫܡܛܝ ܠܗܘܢ. ܐܘܐ ܝܠܗ ܕܪܣܝܟܘܢ، ܚܢܟܝ ܪܒܐ ܝܠܗ، ܐܝܢܐ ܟܡܐ ܕܡܨܝܬܘܢ ܡܢ ܡܐܟܐ، ܗܪ ܡܐܟܐ ܐܝܬܠܢ ܚܝܠܐ ܓܘ ܚܘܝܕܐ، ܘܐܝܐ ܟܬܒܝܬܘܢ ܠܗ ܘܩܪܝܬܘܢ ܠܗ ܘܡܫܕܪܝܬܘܢ ܠܗ ܓܘ video.